मर्त्य मर्त्य माने जेउठारे जीव माने मरंती पूर्वरु र जोड़ी होइछि सेति रेफ दबा समय को निष्प्रयोजन कार्य रे नष्ट करिवो नाही। शुभ सकाळ पिला माने आपण मानको आज रो क्लास को स्वागत करूछि। एहार पूर्व क्लास रे आमे पढिथिले तीन वर्णर संयोग ताको अधारे रखि देथिले को अक्षर जाय पढिथिले भ्र जाय पढिथिले म युक्त भ युक्त र समान भ्र भरे र पड़ा एई अक्षर जाय पढिथिले। आज ता पर ठारो आरंभ करिबा तीन वर्णर संयोगर ता पर अक्षर ठारो आज आरंभ करिबा। तीन वर्णर संयोग र युक्त च युक्त च समान च किपर लिखिबा दुईटी शून्य दे च लिखिबा सेथिरे रेफ दबा कोन हबो च प्रथमे र रहला सेथिपय एथिरे रेफ दबा जदी या परे र रही थांदा ताहले र फळा दे थांदे र युक्त च युक्त छ समान छ कोन छ छ पर लिखिबा च जे पर लिखुचे से पर लिखिबा तळे छंदटिए दबा छ र युक्त ण युक्त अण समान ऋण अण लिखिबा रेफ दबा तळे ओटी लिखिबा ऋण र युक्त त युक्त त कोन हबो त आ त मिसी करी द्वितीय त होई गला र आगुरु मिसा जायछि तेनु करी रेफ दबा कोन उच्चारण करबा ऋत र युक्त द युक्त द समान र्द किपर लिखिबा एपर लिखि करी रेफ दबा द आ द मिसी करी द हैला आगरु र लिखा जायछि तेनु करी रेफ दबा र्द र युक्त द युक्त ध समान र्ध मझिरे गोटे गार दबा रेफ दबा र्ध किपर उच्चारण करबा र्ध र युक्त त युक्त दंतेश समान छ छ लिखिबा रेफ दबा छ त आ दंतेश मिसी करी हैला छ सेथिरे रेफ देले हबो और छ आगरु र जोठी भी जोड़ी हबो सेथिरे कोन दिया जबो रेफ जदी र पर जोड़ी हबो ताहले र फळा र युक्त द युक्त र रुद्र द लिखिबा आगरु र जोड़ी हेछि रेफ दबा पर भी र जोड़ी हेछि र फळा दबा रुद्र कोन उच्चारण करबा रुद्र र युक्त अंतस्थ ज युक्त य समान र्ज्य अंतस्थ ज लिखिबा य फळा दबा रेफ दबा कोन उच्चारण करबा र्ज्य र ज य मिसी करी कोन हला र्ज्य र युक्त तालबेश युक्त ब मिसी करी कोन हला स्व तालबेश लिखिबा ब फळा दबा रेफ दबा कोन उच्चारण करबा स्व
मूर्धन्य स युक्त क युक्त र समान मूर्धन्य स क जोड़िले स्क से र फल देले स्क्र मूर्धन्य स युक्त क युक्त र समान स्क्र मूर्धन्य स लिखिबा क फल दबा से र फल दबा स्क्र मूर्धन्य स युक्त त युक्त र समान स्ट्र स आउ ट मिसी करी हैला स्ट र मिसी से तेणु करी दबा र फड़ा किपरि उच्चारण करिबा स्ट्र मूर्धन्य स युक्त प युक्त र समान स्प्र मूर्धन्य स तले गोटे प लिखिबा सेथिरे र फड़ा कौन उच्चारण करिबा स्प्र दंत स युक्त त युक्त र समान स्त्र दंत स त मिसी करी स्त हला र मिसिले स्त्र स्त्र को एही परि लिखा जाय दंत स ता तळे गोटे ए र चिन्ह दिया जाय दंत स युक्त थ युक्त य स्थ दंत स लिखिबा तळे छंदटी देबा य फळा देबा स्थ स आ थ मिसी करी हला स्थ य जोग होईची सेति पई य फळा देबा कोन लिखिबा स्थ एबे चारोटी अक्षर मिसे करी नुआ वर्ण लिखिबा तीन वर्णर संयोग लिखिथिले एबे चारि वर्णर संयोग बा मिश्र वर्ण लिखिबा मिश्र वर्ण दुईटी वर्ण मिसे करी किपरि नुआ अक्षर होची आमे जानिले तीन वर्ण मिसे करी किपरि नुआ अक्षर होची भी जानिले एबे मिश्र वर्ण शिखिबा एथिरे चारि अक्षर मिसे करी किपरि नुआ वर्ण हबा देखिबा न युक्त त युक्त र युक्त य कौन हबो समान न त मिसले त र मिसले र फळा दबा त्र सेथिरे य जोग करबा त्र न ए पर गोटे चिन्ह दबा सेथिरे य फळा दबा त्र र युक्त त युक्त त युक्त य कौन हबो प्रत्य त मिस करी त हो गला आगरु र अछि रेफ दबा शेषरे य अछि य फळा दबा प्रत्य कौन उच्चारण करबा प्रत्य र युक्त त युक्त त युक्त र कौन हबो र युक्त त युक्त त युक्त र समान रत्र प्रथमे दीटा त अछि तेणु कर लिखिबा त पूर्वरु र जोड़ी होइछि सेति पई रेफ दबा परे र जोड़ी होइछि सेति पई र फळा दबा किपरि उच्चारण करबा रत्र प्रथमे र तापरे त तापरे र र युक्त द युक्त ध युक्त ब समान कौन हबो ध्व द आ ध मिस करी ध हला र पूर्वरु अछि रेफ दबा ब अछि शेषरे ब फळा दबा कौन उच्चारण करबा ऊर्ध्व र ध ब ऊर्ध्व तीन वर्णर संयोग करी नुआ अक्षर आउ चारि वर्ण बा मिश्र वर्णर संयोग करी नुआ वर्ण आमे शिखिले चलंतु थरे पढ़ी नबा र युक्त च युक्त च समान च
र जुक्त च जुक्त छ समान छ। र जुक्त न जुक्त ण समान ऋण। र जुक्त त जुक्त त समान त। र जुक्त द जुक्त द समान र्द। र जुक्त द जुक्त ध समान र्ध। र जुक्त त जुक्त दंत स समान छ। र जुक्त द जुक्त र समान र्द्र। र जुक्त ज जुक्त य समान ज्य। र जुक्त तालव्य स जुक्त ब समान स्व। मूर्धन्य स जुक्त क जुक्त र समान स्क्र। मूर्धन्य स जुक्त ट जुक्त र समान स्ट्र। मूर्धन्य स जुक्त प जुक्त र समान स्प्र। दंत स जुक्त त जुक्त र समान स्त्र। दंत स जुक्त थ जुक्त य समान स्थ। मिश्र वर्ण बा चारि अक्षर को नहीं करी नुआ वर्ण। न जुक्त त जुक्त र जुक्त य त्र्य। र जुक्त त जुक्त त जुक्त य समान ऋत्य। र जुक्त त जुक्त त जुक्त र समान ऋत्र। र जुक्त द जुक्त ध जुक्त ब समान ऋध्व। एबे चलंतु एही वर्ण गुडी को व्यवहार करी शब्द लिखिबा। प्रथमे च को व्यवहार करी शब्द लिखिबा। अर्चना अ च ना। अर्चना अर्चना माने पूजा। आ कोन हबो भोजन निमंते निमंत्रण ताको भी कहबा अर्चना। अर्चना बुझिला तापर शब्द लिखिबा। चर्चा च चा चर्चा। चर्चा माने कौनसी विषय ऊपर आलोचना करिबा विमर्श कथाबार्ता ए सब को चर्चा कह जाय थाए। एबे छ व्यवहार करी शब्द लिखिबा। मूर्छा म दीर्घ मु मूर्छा। मूर्छा मूर्छा माने मोह। आ कोन हबो चेता बुडी जिबा रोग। देखिथिबे लोक माने कांदुथिबे कांदी कांदिका चेता बुडी जांती। चेता बुडी जांती माने कोन चेता शून्य होई जांती। अल्प समय पई मरी जांती बोली कह जाय थाए। ताकू कहबा मूर्छा बा चेता बुडी जिबा रोग। आ कोन कोन सब यार अर्थ हबो विस्तार व्याप्ति वृद्धि और प्रतिफलन ए सब भी यार अर्थ हबो। तापर शब्द लिखबा। मूर्छना म दीर्घ मु छ ना। मूर्छना मूर्छना माने संगीतर सप्त स्वरर आरोह अवरोह ताको आमे कहबा मूर्छना। गान माने गीत गाइबा बा वादन कला माने बाजे बजेइबा सेही कला रे कंठर बा हस्तर कंपन को मूर्छना कह जाय थाए। मूर्छना बुझिलो तापर शब्द लिखबा। एबे ऋण व्यवहार करी शब्द लिखबा। स्वर्ण सरे ब फळा ऋण। स्वर्ण स्वर्ण माने सुना सुवर्ण हलदिया रंगर मूल्यवान धातु ता कोन कह जाय सुना बा सुवर्ण। आ कोन यार अर्थ हबो नागकेशर चंपा कदली एगुडी को मध्य स्वर्ण कह जाय थाए। स्वर्ण बुझिलो तापर शब्द लिखबा। पूर्ण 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 माने संपूर्ण परिपूर्ण समाप्त समर्थ सिद्ध सफल सक्त स्वाधीन ए सब को पूर्ण कह जाय थाए। साधारण अर्थ रे पूर्ण माने परिपूर्ण बा भरी जिबा। जलपूर्ण कलश माने पानी रे भरी रहिथिबा कलश पूर्ण बुझिलो तापर शब्द लिखिबा। चूर्ण च दीर्घ चू ऋण। चूर्ण चूर्ण माने चूना गुंड पत्थर और सिपी पोड़ी बाहर करा जायथिबा चूर्ण जो चूर्ण खाउचे पान रे लगेकी से चूर्ण को भी चूर्ण कह जाय थाए। धूली नष्ट ए सब को चूर्ण कहबा। फूल दानीटी चूर्ण होई गला माने कोन नष्ट होई गला भांगी गला चूर्ण बुझिलो तापर शब्द लिखिबा। शब्द गुड़िकर विभिन्न विभिन्न प्रकार अर्थ अछि। शब्दटी को जगह व्यवहार हेछि सेही जागा देखिकी सेही
ବାକ୍ୟ ଦେଖିକି ତାର ଅର୍ଥ ହୋଇଥାଏ। ମୁଁ ଆପଣମାନଙ୍କୁ କିଛି ସାଧାରଣ ଅର୍ଥ କହୁଛି। କର୍ତ୍ତନ, ଏବେ ତ ବ୍ୟବହାର କରିକି ଶବ୍ଦ ଲେଖିବା। କର୍ତ୍ତନ, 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 କର୍ତ୍ତନ ମାନେ ଛେଦନ, କାଟିବା, ଗାର କାଟିବା, ସୂତା କାଟିବା, ଏସବୁକୁ କର୍ତ୍ତନ କୁହାଯାଇଥାଏ। କୀର୍ତ୍ତି, କ ଦୀର୍ଘ କି କୀର୍ତ୍ତି, କୃତରେ ହର୍ଷଇ, କୀର୍ତ୍ତି। କୀର୍ତ୍ତି, କୀର୍ତ୍ତି ମାନେ ଯଶ, ଖ୍ୟାତି, ସୁନାମ, ରାଜା ଆଉ ମହାରାଜାଙ୍କ ଦ୍ୱାରା ନିର୍ମିତ ମନ୍ଦିର କିମ୍ବା ଧର୍ମଶାଳା ଏସବୁକୁ କୀର୍ତ୍ତି କୁହାଯାଇଥାଏ। କୀର୍ତ୍ତି ବୁଝିଲ? ତାପରେ ଶବ୍ଦ ଲେଖିବା। ମୂର୍ତ୍ତି, ମ ଦୀର୍ଘ ମୁ ୃତ, ତରେ ହର୍ଷଇ ଆଉ ରେଫ, ମୂର୍ତ୍ତି। ମୂର୍ତ୍ତି, ମୂର୍ତ୍ତି ମାନେ ଦେବା ଦେବୀଙ୍କର ପ୍ରତିମା, ଆକୃତି, ବିଗ୍ରହ, ରୂପ, ପିତୁଳା, କାୟା, କାୟା ମାନେ ଶରୀର, ଅବୟବ ବା ଅଙ୍ଗ ଏସବୁକୁ ମୂର୍ତ୍ତି କୁହାଯାଇଥାଏ। ସାଧାରଣ ଅର୍ଥରେ ଦେବା ଦେବୀଙ୍କର ପ୍ରତିମାକୁ ମୂର୍ତ୍ତି କୁହାଯାଇଥାଏ। ମୂର୍ତ୍ତି ବୁଝିଲ? ତାପରେ ଶବ୍ଦ ଲେଖିବା। ଏବେ ଧ ବ୍ୟବହାର କରି ଶବ୍ଦ ଲେଖିବା। ଗର୍ଦଭ, ଗ ଦ ଭ, ଗର୍ଦଭ। ଗର୍ଦଭ ମାନେ କଣ? ଗଧ ବା ଗଧ ନାମକ ପଶୁ। ଗଧ ଜାଣିଛ ସମସ୍ତେ? ଗଧକୁ ଗର୍ଦଭ କୁହାଯାଇଥାଏ। ଶ୍ଵେତ କୁମୁଦ ବା ଧଳା କଇଁ, ଗନ୍ଧ, ବାସ୍ନା, ବିଡଙ୍ଗ ଏସବୁକୁ ବି ଗର୍ଦଭ କୁହାଯାଇଥାଏ। ମର୍ଦନ, ମ ନ, ମର୍ଦନ। ମର୍ଦନ ମାନେ କଣ? ମାଲିସ କରିବା ବା ଲଗେଇବା, ତାକୁ କୁହାଯାଇଥାଏ ମର୍ଦନ ବା ମଳିବା। ତୈଳ ମର୍ଦନ ମାନେ ତେଲ ମାଲିସ କରିବା। ମର୍ଦନ ବୁଝିଲ? ତାପରେ ଶବ୍ଦ ଲେଖିବା। ଏବେ ଧ ବ୍ୟବହାର କରି ଶବ୍ଦ ଲେଖିବା। ଅର୍ଧ, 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 ଅର୍ଧ ମାନେ ଅଧା। କୌଣସି ବସ୍ତୁର ଦୁଇ ସମାନ ଭାଗରୁ ଗୋଟିଏ ଭାଗକୁ କଣ କହିବା? ଅର୍ଧ। ନିର୍ଦ୍ଧାରିତ, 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 ନିର୍ଦ୍ଧାରିତ ମାନେ ଯାହା ନିଶ୍ଚିତ ହୋଇସାରିଛି, ଯାହା ନିର୍ଣ୍ଣୟ ହୋଇସାରିଛି ତାକୁ କହିବା ନିର୍ଦ୍ଧାରିତ। ନିର୍ଦ୍ଧାରିତ ସମୟରେ ଆସିବେ ମାନେ ଯୋଉ ଟାଇମ କୁହାଯାଇଛି ସେଇ ଟାଇମରେ ଆସିବେ। ଏହାର ଆଉ କଣ ସମାନ ଅର୍ଥକ ଶବ୍ଦ ହବ? ନିରୂପିତ, ସ୍ଥିରୀକୃତ, ନିର୍ଣ୍ଣିତ ଏସବୁ ଏହାର ସମାନର୍ଥକ ଶବ୍ଦ ହେବ। ଏବେ ଛ ବ୍ୟବହାର କରି ଶବ୍ଦ ଲେଖିବା। ଭର୍ତ୍ସନା, ଭର୍ତ୍ସନା, ଭର୍ତ୍ସନା। ଭର୍ତ୍ସନା ମାନେ ଗାଳି ଦେବା, ତିରସ୍କାର, ଗାଳି, କୁତ୍ସା, ତର୍ଜନ, ଧମକ ଏସବୁକୁ ଭର୍ତ୍ସନା କୁହାଯାଇଥାଏ। ଏବେ ଦ୍ର ବ୍ୟବହାର କରି ଶବ୍ଦ ଲେଖିବା। ଆର୍ଦ୍ର, ଆର୍ଦ୍ର, ଆର୍ଦ୍ର ମାନେ ଓଦା, ତିନ୍ତା, ସନ୍ତସନ୍ତିଆ, ଶିଥିଳ, ମୃଦୁ, କୋମଳ, ଚଟଚଟିଆ। ଚଟଚଟିଆ ମାନେ ଅଠାଳିଆ। ଏଇ ସବୁକୁ କହିବା ଆର୍ଦ୍ର। ଆର୍ଦ୍ର ବୁଝିଲ? ତାପରେ ଶବ୍ଦ ଲେଖିବା। ଏବେ ଜ୍ୟ ବ୍ୟବହାର କରି ଶବ୍ଦ ଲେଖିବା। କାର୍ଯ୍ୟ, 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 କାର୍ଯ୍ୟ ମାନେ କାମ, ଚାକିରି, ଯାହା କରିବା ଯୋଗ୍ୟ ବା କରଣୀୟ ତାକୁ କୁହାଯାଇଥାଏ କାର୍ଯ୍ୟ। ଧୈର୍ଯ୍ୟ, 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 ଧୈର୍ଯ୍ୟ ମାନେ ସହନଶୀଳତା, ମନର ସ୍ଥିରତା, ଧୀରତା, ଶାନ୍ତ ସ୍ୱଭାବ ଏସବୁକୁ ଧୈର୍ଯ୍ୟ କୁହାଯାଇଥାଏ। ସୂର୍ଯ୍ୟ, ଦନ୍ତସ ଦୀର୍ଘ ସୂର୍ଯ୍ୟ, ସୂର୍ଯ୍ୟ, ସୂର୍ଯ୍ୟ ହେଉଛି ସୌରମଣ୍ଡଳର ମୁଖ୍ୟ ତାରା, ତାକୁ କୁହାଯାଇଥାଏ ସୂର୍ଯ୍ୟ। ସୂର୍ଯ୍ୟ ଯୋଗୁଁ ଆମେ ସବୁ ସମ୍ଭବ ହୋଇଛେ ବା ପୃଥିବୀରେ ଜୀବମଣ୍ଡଳ ସମ୍ଭବ ହୋଇଛି ବୋଲି କୁହାଯାଏ। ସୂର୍ଯ୍ୟ ଆମକୁ ଉଷ୍ମତା ଆଉ ଆଲୋକ ଅହରହ ଦେଇ ଚାଲିଛନ୍ତି, ତେଣୁ ତାଙ୍କୁ କହିବା ସୂର୍ଯ୍ୟ ଦେବତା। ସୂର୍ଯ୍ୟଙ୍କର ଆଉ କଣ ସବୁ ନାମ ଅଛି? ରବି, ଦିବାକର, ଭାସ୍କର ଏଇ ସବୁ ହେଉଛି ସୂର୍ଯ୍ୟଙ୍କର ଅନ୍ୟ ନାମ।
ସୂର୍ଯ୍ୟ ବୁଝିଲ ତାପରେ ଶବ୍ଦ ଲେଖିବା। ଏବେ ସ୍ୱ ବ୍ୟବହାର କରି ଶବ୍ଦ ଲେଖିବା। ପାର୍ଶ୍ୱ ଅ ଆକାରେ ପା ସ୍ୱ। ପାର୍ଶ୍ୱ ମାନେ କଡ଼, ଧାର, ଡାହାଣ ବା ବାମ ପାଖ, ଅଦୂରତ୍ୱ, ନିକଟ ଏସବୁକୁ ପାର୍ଶ୍ୱ କୁହାଯାଇଥାଏ। ପାରିପାର୍ଶ୍ୱିକ ପ ଆକାରେ ପା ର ହର୍ଷ ଇ ରି ପାରି ପା ସି କ ସ୍ୱରେ ହର୍ଷ ଇକାର ସି କ। ପାରିପାର୍ଶ୍ୱିକ ପାରିପାର୍ଶ୍ୱିକ ମାନେ ଚାରି ପାଖରେ ଥିବା, ପରିବେଶ ସମ୍ବନ୍ଧୀୟ, ଆଖପାଖରେ ଥିବା ବା ଆସପାସ ଜଡ଼ିତ, ତାକୁ କହିବା ପାରିପାର୍ଶ୍ୱିକ। ପାରିପାର୍ଶ୍ୱିକ ପରିସ୍ଥିତି ମାନେ ଆପଣଙ୍କ ଚାରିପଟରେ ଥିବା ପରିସ୍ଥିତି, ଆପଣ କେମିତି ଅଛନ୍ତି, କଣ କରୁଛନ୍ତି, କୋଉଠି ଅଛନ୍ତି, ଏସବୁ ପାରିପାର୍ଶ୍ୱିକ ପରିସ୍ଥିତି କୁହାଯିବ। ପାରିପାର୍ଶ୍ୱିକ ବୁଝିଲ ତାପରେ ଶବ୍ଦ ଲେଖିବା। ଏବେ ସ୍ତ୍ର ବ୍ୟବହାର କରି ଶବ୍ଦ ଲେଖିବା। ନିଷ୍କ୍ରିୟ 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 ମାନେ କ୍ରିୟାହୀନ, ଅଳସୁଆ, ଜଡ଼, କର୍ମରହିତ, ନିକମା, ନିରର୍ଥକ ଏସବୁକୁ ନିଷ୍କ୍ରିୟ କୁହାଯାଇଥାଏ। ଆଉ କାହାକୁ ନିଷ୍କ୍ରିୟ କୁହାଯାଇଥାଏ? ପରମ ବ୍ରହ୍ମ ବା ଈଶ୍ୱରଙ୍କୁ ବି ନିଷ୍କ୍ରିୟ କୁହାଯାଇଥାଏ। କୁହାଯାଇଥାଏ ସେ କିଛି କରନ୍ତି ନାହିଁ ବା ନିଷ୍କର୍ମ, କିନ୍ତୁ ନିଷ୍କର୍ମ ହୋଇକରି ସବୁ କରିଥାନ୍ତି ବୋଲି ବି କୁହାଯାଇଥାଏ। ନିଷ୍କ୍ରିୟ ବୁଝିଲ ତାପରେ ଶବ୍ଦ ଲେଖିବା। ଏବେ ଷ୍ଟ୍ର ବ୍ୟବହାର କରି ଶବ୍ଦ ଲେଖିବା। ଉଷ୍ଟ୍ର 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 ମାନେ ଉଟ ବା ଓଟ, ଓଟକୁ କୁହାଯାଇଥାଏ ଉଷ୍ଟ୍ର। ଗୋଟିଏ ଜାତିର ପଶୁ। ଓଟ ଦେଖିଛ? ମରୁଭୂମିରେ ରୁହେ, ମରୁଭୂମିର ଲୋକମାନଙ୍କର ସେ ଜାହାଜ ବୋଲି କୁହାଯାଇଥାଏ। ରାଷ୍ଟ୍ର ରାଷ୍ଟ୍ର ମାନେ ରାଜ୍ୟ, ଜନପଦ, ଦେଶ, ସାମ୍ରାଜ୍ୟ, ପ୍ରକାଶ, ପ୍ରଚାର ଏସବୁକୁ ରାଷ୍ଟ୍ର କୁହାଯାଇଥାଏ। ଏବେ ସ୍ପ୍ର ବ୍ୟବହାର କରି ଶବ୍ଦ ଲେଖିବା। ଦୁଷ୍ପ୍ରାପ୍ୟ ଦ ହର୍ଷ ଦୁଷ୍ପ୍ରା ମୂର୍ଧନେଶ ପ ର ଫଳ ଆକାର ଦୁଷ୍ପ୍ରାପ୍ୟ ପରେ ୟ ଫଳା। ଦୁଷ୍ପ୍ରାପ୍ୟ ଦୁଷ୍ପ୍ରାପ୍ୟ ମାନେ ଯାହା ସହଜରେ ମିଳେ ନାହିଁ, ଦୁର୍ଲଭ, ତାକୁ କୁହାଯାଇଥାଏ ଦୁଷ୍ପ୍ରାପ୍ୟ। ନିଷ୍ପ୍ରୟୋଜନ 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 ମାନେ ଯାହାର ପ୍ରୟୋଜନ ନାହିଁ, ଯାହାର ଆବଶ୍ୟକତା ନାହିଁ, ବୃଥା, ବ୍ୟର୍ଥ, ଅକାରଣ, ଉଦ୍ଦେଶ୍ୟହୀନ ଏସବୁକୁ ନିଷ୍ପ୍ରୟୋଜନ କୁହାଯାଇଥାଏ। ଏବେ ସ୍ତ୍ର ବ୍ୟବହାର କରି ଶବ୍ଦ ଲେଖିବା। ଅସ୍ତ୍ର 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 ମାନେ ଯେଉଁ ବସ୍ତୁ ଶତ୍ରୁ ଉପରକୁ ଫିଙ୍ଗାଡ଼ି ଆକ୍ରମଣ କରାଯାଏ ବା ଆତ୍ମରକ୍ଷା କରାଯାଏ ତାକୁ ଅସ୍ତ୍ର କୁହାଯାଇଥାଏ। ବନ୍ଧୁକ, ବାଟୁଳି ଖଡା, ଧନୁ ଏସବୁକୁ ଅସ୍ତ୍ର କୁହାଯାଇଥାଏ। ଅସ୍ତ୍ର ବୁଝିଲ। ଶାସ୍ତ୍ର ତାଲବେଶ ଆକାର ସା ସ୍ତ୍ର ଶାସ୍ତ୍ର ଶାସ୍ତ୍ର ମାନେ ଯାହା ସତ୍ୟ ବିଦ୍ୟା ପ୍ରତିପାଦିତ କରେ ଏବଂ ଯାହା ଦ୍ୱାରା ମନୁଷ୍ୟ ସତ୍ୟାସତ୍ୟ, ଧର୍ମ ଅଧର୍ମ, ନ୍ୟାୟ ଅନ୍ୟାୟ, ବିଧେୟ ଅବିଧେୟ କର୍ମର ଶିକ୍ଷା ଲାଭ କରିଥାଏ ତାକୁ ଆମେ ଶାସ୍ତ୍ର କହିବା। ଆଉ କାହାକୁ ଶାସ୍ତ୍ର କୁହାଯାଇଥାଏ? ବେଦ ତନ୍ତ୍ରକୁ ଶାସ୍ତ୍ର କୁହାଯାଇଥାଏ। ସେଥିରୁ ଆମେ କଣ ସତ୍ୟତା ଶିଖୁଛେ, ନ୍ୟାୟ କଣ ଅନ୍ୟାୟ କଣ ଏସବୁ ଜିନିଷ ଶିଖୁଛେ, ତ ତାକୁ କୁହାଯାଇଥାଏ ଶାସ୍ତ୍ର। ବସ୍ତ୍ର ବସ୍ତ୍ର ଯାହା ଦ୍ୱାରା ଶରୀର ଆଚ୍ଛାଦନ କରାଯାଏ ବା ଶରୀରକୁ ଘୋଡ଼ାଯାଏ ତାକୁ ବସ୍ତ୍ର କୁହାଯାଇଥାଏ। ବସନ, ଲୁଗା, ପୋଷାକ ଏସବୁକୁ ବସ୍ତ୍ର କୁହାଯାଇଥାଏ। ସ୍ୱାସ୍ଥ୍ୟ ବ୍ୟବହାର କରି ଶବ୍ଦ ଲେଖିବା। ସ୍ୱାସ୍ଥ୍ୟ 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 ମାନେ
शरीर और मनर भल अवस्था को स्वास्थ्य कह जाए। रोग मुक्त अवस्था ताकू भी कह जाए स्वास्थ्य। स्वास्थ्य बुझिल तापर शब्द लिखिबा गारस्थ्य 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 माने पारिवारिक जीवन गृहस्थाश्रम घरोई जीवन ए सबू को गारस्थ्य कह जाए। त्रय व्यवहार करी शब्द लिखिबा स्वातंत्र स्वातंत्र्य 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 माने निज इच्छा अनुसार काम करने को सक्षम बा अन्यर नियंत्रण रे नथिबा स्वाधीन याकू कौन कह जाए स्वाधीन। स्वातंत्र्य बुझिला स्वातंत्र्य माने स्वाधीन। मर्त्य व्यवहार करी शब्द लिखिबा मर्त्य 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 माने जेउठारे जीव माने मरती से जगह को कह जाए मर्त्य। आमे जो जगत देखुचे पृथ्वी देखुचे कौन कह जाए मर्त्य लोक माने एठारे जे जन्म होती सी मरती। आउ क्या मर्त्य कह जाए भूलोक पृथ्वी मानव मरणशील शरीर देह। आ गोटे कदली अच्छे अमृत पानी कदली ताकू भी कह जाए मर्त्य। मर्त्य बुझिला तापर शब्द लिखिबा एबेर त्र व्यवहार करी शब्द लिखिबा कर्त्री कर्त्री दीर्घई कर्त्री कर्त्री माने कर्तार स्त्रीलिंग। जे कौनसी कार्य संपादन करे बा कराए ताकू आमे कर्ता कहिथाउ। जदि से कर्ता स्त्री होइथांती तांकू कर्त्री कह जाय थाए। एबे ध्व व्यवहार करी शब्द लिखिबा ऊर्ध्व एठे दीर्घ लिखिबा दीर्घ ऊर्ध्व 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 माने उच्च उपरिस्थ उत्कृष्ट अधिकतर अधिक ए सब को ऊर्ध्व कह जाए। तीन अक्षर संजोग एवं मिश्र वर्ण रे आमे नुआ नुआ वर्ण तैयारी करी शिखिले से वर्ण को व्यवहार करी शब्द लिखिले शब्द गुडी को उच्चारण कले तार अर्थ बुझिबा को चेष्टा करिले। चलंतु आउ थरे पढि नबा अर्चना चर्चा मूर्छा मूर्छना स्वर्ण पूर्ण चूर्ण कर्तन कीर्ति मूर्ति गर्दभ मर्दन अर्ध निर्धारित भर्त्सना आर्द्र कार्य धैर्य सूर्य पार्श्व पारिपार्श्विक निष्क्रिय उष्ट्र राष्ट्र दुष्प्राप्य निष्प्रयोजन अस्त्र शास्त्र वस्त्र स्वास्थ्य गारहस्थ्य स्वातंत्र्य मर्त्य कर्त्री ऊर्ध्व एही शब्द गुडी को व्यवहार करी छोटिया अनुच्छेदटी अछि ताकू लेखिबा पढिबा आ बुझिबा को चेष्टा करिबा। अनुच्छेदटी टिके बड़ थिला सेत पय अनुच्छेदटी मु लेखि देछि। चलंतु पढिबा आ बुझिनबा बुढ़ियाणी जाल बड़ सूक्ष्म मुसिकर दंत तीक्ष्ण उद्योगी पुरुष को लक्ष्मी मिले से तुम्भर शुभाकांक्षी अटंती शरत कालरे चंद्र अतिशय उज्ज्वल दिशे ताहांकर महत्व विषय चिंता कर शोकार्त लोकंकु सांत्वना दिय चक्षु कर्ण नासा जिह्वा त्वक बा चर्म एही पांच इंद्रिय संध्या समय रे सन्यासी ध्यान करंती पिता कन्या संप्रदान कले संस्कृत शास्त्रर चर्चा कर से मूर्छित होई तळे पड़ी गले आर्द्र वस्त्र पिंधिब नाही तांको परी सज्जन दुर्लभ दक्षिण पार्श्वरे पीड़ा होइअछि सर्व सुखर मूल स्वास्थ्य अर्धरात्र समय रे मु ऊर्ध्व को अनाई नक्षत्र पूर्ण आकाश को देखिली समय को निष्प्रयोजन कार्य रे नष्ट करिबो नाही। बुढ़ियाणी जाल बड़ सूक्ष्म बुढ़ियाणी देखिच समस्ते ता कोन कहछन पिला माने बे स्पाइडर बुढ़ियाणी कहले आप ही जानू नाहांती छोट छोट पोको से मानकर 8टा लाखे पाद थाए एमती मझिरे बुढ़ियाणी पोको थाए ता चारिपटे से एमितिया सब जाल तैयारी करथिबो बहुत पतला पतला तारर जाल तैयारी करथाए
ବୁଢିଆଣୀ ଜାଲ ବଡ ସୂକ୍ଷ୍ମ। ବୁଢିଆଣୀର ଜାଲ ଏଠାରେ ସୂକ୍ଷ୍ମ ମାନେ ଅତି ପତଳା ବା ସରୁ। ବୁଢିଆଣୀର ଜାଲ କେମିତିଆ? ବହୁତ ସୂକ୍ଷ୍ମ ବା ସରୁ ସରୁ ତାରରେ ତିଆରି ହୋଇଥାଏ। ମୂଷିକର ଦନ୍ତ ତୀକ୍ଷ୍ଣ। ମୂଷିକ, ମୂଷିକ ମାନେ ମୂଷା। ମୂଷାର ଦନ୍ତ, ଦାନ୍ତ ତୀକ୍ଷ୍ଣ, ତୀକ୍ଷ୍ଣ ମାନେ ଗୋଜିଆ। ଏଠାରେ ତୀକ୍ଷ୍ଣର ଅର୍ଥ କଣ? ଗୋଜିଆ। ମୂଷିକର ଦାନ୍ତ ହଉଛି ଗୋଜିଆ ବା ସାର୍ପ, ତୀକ୍ଷ୍ଣ। ଉଦ୍ଯୋଗୀ ପୁରୁଷକୁ ଲକ୍ଷ୍ମୀ ମିଳେ। ଉଦ୍ଯୋଗୀ ଯୋଉମାନେ ପରିଶ୍ରମ କରନ୍ତି, ପରିଶ୍ରମୀ। ଉଦ୍ଯୋଗୀ ମାନେ ପରିଶ୍ରମୀ। ଲକ୍ଷ୍ମୀ ମାନେ ଏଠାରେ କଣ? ଧନ ବା ସମ୍ପତ୍ତି, ଐଶ୍ୱର୍ଯ୍ୟ। ଉଦ୍ଯୋଗୀ ପୁରୁଷ ଯୋଉମାନେ ପରିଶ୍ରମ କରିଥାନ୍ତି, ପରିଶ୍ରମୀ ଲୋକ, ସେମାନଙ୍କୁ ଲକ୍ଷ୍ମୀ ମିଳନ୍ତି। ସେ ତୁମ୍ଭର ଶୁଭାକାଂକ୍ଷୀ। ସେ ତୁମର ଶୁଭାକାଂକ୍ଷୀ ମାନେ ସେ ତୁମର ଶୁଭ କାମନା କରନ୍ତି। ସେ ତୁମ ପ୍ରତି ଭଲ ଭାବନା ରଖନ୍ତି। ଶୁଭାକାଂକ୍ଷୀ ମାନେ କଣ? ଭଲ ଭାବନା, ଭଲ ଇଚ୍ଛା। ଶରତ କାଳରେ ଚନ୍ଦ୍ର ଅତିଶୟ ଉଜ୍ଜଳ ଦିଶେ। ଶରତ କାଳରେ ଓଡ଼ିଆ ଭାଷା ସାହିତ୍ୟରେ ଆମର 6ଟି ଋତୁ ବର୍ଣ୍ଣନା କରାଯାଇଛି। ଗ୍ରୀଷ୍ମ, ବର୍ଷା, ଶରତ, ହେମନ୍ତ, ଶୀତ, ବସନ୍ତ। ଶରତ ଋତୁ ସମୟରେ ବା ଶରତ କାଳରେ, କାଳରେ ମାନେ ସମୟରେ, ଶରତ ଋତୁ ସମୟରେ ଚନ୍ଦ୍ର ଅତିଶୟ ଉଜ୍ଜଳ ଦିଶେ। ଚନ୍ଦ୍ର କିପରି ଦେଖାଯାଆନ୍ତି? ଉଜ୍ଜଳ ଦେଖାଯାଆନ୍ତି। ଭାଦ୍ରବ ଆଶ୍ୱିନ ମାସରେ ଯୋଉ ଚନ୍ଦ୍ର ଦେଖାଯାଆନ୍ତି ସିଏ ଶରତ ଋତୁର ଚନ୍ଦ୍ର ବୋଲି କୁହାଯାଇଥାଏ। କିପରି ଦେଖାଯାଆନ୍ତି? ନିର୍ମଳ, ଉଜ୍ଜଳ ଦେଖାଯାଆନ୍ତି। ତାହାଙ୍କର ମହତ୍ଵ ବିଷୟ ଚିନ୍ତା କର। ତାହାଙ୍କର ମାନେ ତାଙ୍କର, ମହତ୍ଵ ବିଷୟ। ମହତ୍ଵ ମାନେ ମହିମା, ଯଶ, କୀର୍ତ୍ତି, ଶକ୍ତି, ଏସବୁକୁ ମହତ୍ଵ କୁହାଯାଇଥାଏ। ମହତ୍ଵ ବିଷୟ ଚିନ୍ତା କର, ତାଙ୍କର ମହିମା ବିଷୟରେ ଚିନ୍ତା କର। ଶୋକାର୍ତ ଲୋକଙ୍କୁ ସାନ୍ତ୍ୱନା ଦିଅ। ଶୋକାର୍ତ, ଶୋକାର୍ତ ମାନେ ଯୋଉମାନେ ଦୁଃଖରେ ଥାନ୍ତି, ଯୋଉମାନେ କାନ୍ଦିଥାନ୍ତି। ଶୋକ ମାନେ କଣ? କାନ୍ଦିବା ବା ଦୁଃଖରେ ରହିବା, ତାକୁ କୁହାଯାଇଥାଏ ଶୋକ। ଶୋକରୁ ହୋଇଛି ଶୋକାର୍ତ। ଯୋଉମାନେ ଶୋକରେ ବୁଡି ରହନ୍ତି, ଦୁଃଖରେ ବୁଡି ରହନ୍ତି, ତାଙ୍କୁ କୁହାଯାଇଥାଏ ଶୋକାର୍ତ। ଶୋକାର୍ତ ଲୋକଙ୍କୁ ଭଲ କଥା କହିକି ତାଙ୍କୁ ସାନ୍ତ୍ୱନା ଦିଅ ବା ତାଙ୍କୁ ଟିକେ ପ୍ରୋତ୍ସାହନ କର, ସାନ୍ତ୍ୱନା ଦିଅ। ଚକ୍ଷୁ, କର୍ଣ୍ଣ, ନାସା, ଜିହ୍ବା, ତ୍ୱକ୍ ବା ଚର୍ମ, ଏହି 5 ଇନ୍ଦ୍ରିୟ। ଆଖି, କାନ, ନାକ, ଜିଭ, ଚମଡ଼ା, ଏଇ 5ଟି ହେଉଛି ଆମର ଇନ୍ଦ୍ରିୟ। ଇନ୍ଦ୍ରିୟ ବିଷୟରେ ଆମେ ପଢିଥିଲେ। ଯାହା ଦ୍ୱାରା ଆମେ ଅନୁଭବ କରି ଜ୍ଞାନ ଗ୍ରହଣ କରିଥାଉ ତାକୁ ଇନ୍ଦ୍ରିୟ କୁହାଯାଇଥାଏ। ଆଖି ଦ୍ୱାରା ଦେଖିକରି, କାନ ଦ୍ୱାରା ଶୁଣିକରି, ନାକ ଦ୍ୱାରା ଶୁଙ୍ଘିକରି, ଜିଭ ଦ୍ୱାରା ସ୍ୱାଦ ବାରିକରି, ଚମ ଦ୍ୱାରା ଶୀତ ଆଉ ଉଷ୍ମର ଅନୁଭବ କରି ଆମେ ଜ୍ଞାନ ଆହରଣ କରିଥାଉ। ସନ୍ଧ୍ୟା ସମୟରେ ସନ୍ନ୍ୟାସୀ ଧ୍ୟାନ କରନ୍ତି। ସନ୍ଧ୍ୟା ସମୟରେ, ସନ୍ଧ୍ୟା ବେଳେ ସନ୍ନ୍ୟାସୀ ମାନେ କଣ କରନ୍ତି? ଧ୍ୟାନ କରନ୍ତି, ଭଗବାନଙ୍କର ଆରାଧନା କରନ୍ତି ବା ଧ୍ୟାନ କରନ୍ତି। ପିତା କନ୍ୟା ସମ୍ପ୍ରଦାନ କଲେ। ପିତା ମାନେ ବାପା, କନ୍ୟା ମାନେ ଝିଅ। ସମ୍ପ୍ରଦାନ ମାନେ ଏଠି କଣ ହବ? ବିବାହ ହବ ବା ବରକୁ ଦାନ କରିବା। ପିତା କନ୍ୟା ସମ୍ପ୍ରଦାନ କଲେ, ବାପା ଝିଅକୁ ବିବାହ ଦେଲେ ବା ବରକୁ ଦାନ କଲେ। ସଂସ୍କୃତ ଶାସ୍ତ୍ରର ଚର୍ଚ୍ଚା କର। ସଂସ୍କୃତ ହେଉଛି ଆମର ମୂଳ ଭାଷା ବା ଦେବ ଭାଷା। ସେଇଥିରେ ଆମର ସବୁ ପୁରାଣ, ବେଦ, ଶାସ୍ତ୍ର ଲେଖାଯାଇଛି। ଯଦି ଆମେ ସଂସ୍କୃତ ଶାସ୍ତ୍ର ପଢିବା, ପୁରାଣ, ବେଦ, ଶାସ୍ତ୍ର ବିଷୟରେ ସବୁ ଜାଣିପାରିବା। ତେଣୁକରି କୁହାଯାଇଛି ସଂସ୍କୃତ ଶାସ୍ତ୍ରର ଚର୍ଚ୍ଚା କର। ଚର୍ଚ୍ଚା ମାନେ କଣ? ଆଲୋଚନା କର, ଅଧ୍ୟୟନ କର ବା ସେ ବିଷୟରେ ପଢ। ସେ ମୂର୍ଚ୍ଛିତ ହୋଇ ତଳେ ପଡିଗଲେ। ସେ ମୂର୍ଚ୍ଛିତ ହୋଇ, ମୂର୍ଚ୍ଛା ହୋଇଗଲେ, ଅଳ୍ପ ସମୟ ପାଇଁ ଚେତା ଶୂନ୍ୟ ହୋଇଗଲେ। ମୂର୍ଚ୍ଛିତ ମାନେ କଣ? ମୋହ ହୋଇଯିବା ବା ଚେତା ଶୂନ୍ୟ ହୋଇଯିବା। ଜଣେ ଚେତା ଶୂନ୍ୟ ହୋଇଗଲା ପରେ ଆଉ ଠିଆ ହେବା ପାଇଁ ସକ୍ଷମ ହୋଇନଥାନ୍ତି କିମ୍ବା ଚାଲିବା ପାଇଁ ସକ୍ଷମ ହୋଇନଥାନ୍ତି, ତଳେ ପଡ଼ିଯାଇଥାନ୍ତି। ଆର୍ଦ୍ର ବସ୍ତ୍ର ପିନ୍ଧିବ ନାହିଁ। ଆର୍ଦ୍ର ମାନେ ଓଦା। ଏଠାରେ କଣ? ଓଦା, ଓଦା ଲୁଗା ପିନ୍ଧିବ ନାହିଁ। ତାଙ୍କ ପରି ସଜ୍ଜନ ଦୁର୍ଲଭ। ତାଙ୍କ ପରି ସଜ୍ଜନ, ସଜ୍ଜନ ମାନେ ଏଠାରେ ଭଲ ଲୋକ। ଦୁର୍ଲଭ ମାନେ ଯାହା ବହୁତ କଷ୍ଟରେ ମିଳିଥାଏ, ତାକୁ କୁହାଯାଇଥାଏ ଦୁର୍ଲଭ। ତାଙ୍କ ଭଳିଆ ଭଲ ଲୋକ ଦେଖିବାକୁ ମିଳେ ନାହିଁ ବା ଦୁର୍ଲଭ। ଦକ୍ଷିଣ ପାର୍ଶ୍ୱରେ ପୀଡା ହୋଇଅଛି। ଇଏ ମୋର ଦକ୍ଷିଣ ହସ୍ତ ବା ଦକ୍ଷିଣ ହାତ। ଏ ଭାଗଟା ମୋର ଦକ୍ଷିଣ ପାର୍ଶ୍ୱ। ଦକ୍ଷିଣ ପାର୍ଶ୍ୱରେ ପୀଡା ହୋଇଅଛି ମାନେ ଯନ୍ତ୍ରଣା ହଉଛି ବା କଷ୍ଟ ହଉଛି। ସର୍ବ ସୁଖର ମୂଳ ସ୍ୱାସ୍ଥ୍ୟ। ସ୍ୱାସ୍ଥ୍ୟ ମାନେ କଣ? ଶାରୀରିକ ରୂପରେ, ମାନସିକ ରୂପରେ ଠିକ ରହିବାକୁ ସ୍ୱାସ୍ଥ୍ୟ କୁହାଯାଇଥାଏ। ଗୋଟିଏ ସୁସ୍ଥ ଶରୀରରେ ଗୋଟିଏ ସୁସ୍ଥ ମନ ରହିଥାଏ। ଯଦି ଶରୀର ସ୍वस्थ ରହିଲା, ମନ ବି ସ୍वस्थ ରହିଥାଏ।
ସେଇଥିପାଇଁ କୁହାଯାଇଛି ସର୍ବ ସୁଖର ମୂଳ ସ୍ୱାସ୍ଥ୍ୟ। ଯେତେ ପ୍ରକାର ସୁଖ ଅଛି ସବୁ ସୁଖର ମୂଳ ହଉଛି କିଏ? ପ୍ରଧାନ ହଉଛି ସ୍ୱାସ୍ଥ୍ୟ। ମାନେ ଆମ ଦେହ ଭଲ ରହିଲେ ସବୁ ଭଲ। ଅର୍ଦ୍ଧରାତ୍ର ସମୟରେ ମୁଁ ଉର୍ଦ୍ଧ୍ୱକୁ ଅନାଇ ନକ୍ଷତ୍ର ପୂର୍ଣ୍ଣ ଆକାଶକୁ ଦେଖିଲି। ଅର୍ଦ୍ଧରାତ୍ରି ସମୟରେ 12ଟା 1 ରାତି ସମୟକୁ ଅର୍ଦ୍ଧରାତ୍ରି କୁହାଯାଇଥାଏ। ଅର୍ଦ୍ଧରାତ୍ରି ସମୟରେ ଆକାଶକୁ ଦେଖିଲେ ଆପଣଙ୍କୁ କଣ ଦେଖାଯିବେ? ନକ୍ଷତ୍ର ପୂର୍ଣ୍ଣ ମାନେ ନକ୍ଷତ୍ର ପୁଞ୍ଜ ସବୁ ଦେଖା ଯାଇଥାନ୍ତି ବା ତାରା ମାନେ ଦେଖା ଯାଇଥାନ୍ତି। ନକ୍ଷତ୍ର ପୂର୍ଣ୍ଣ ମାନେ ତାରା ଭରା ଆକାଶ। ଅର୍ଦ୍ଧରାତ୍ରି ସମୟରେ ଉପରକୁ ଅନାଇ ତାରା ଭରା ଆକାଶକୁ ମୁଁ ଦେଖିଲି। ତାରାକୁ ଭଲ ଭାଷାରେ ନକ୍ଷତ୍ର କୁହାଯାଇଥାଏ। ସମୟକୁ ନିଷ୍ପ୍ରୟୋଜନ କାର୍ଯ୍ୟରେ ନଷ୍ଟ କରିବ ନାହିଁ। ଆପଣ ମାନଙ୍କୁ ସମୟ ମିଳିଛି। ସମୟ ସବୁଠାରୁ ମୂଲ୍ୟବାନ। ନିଷ୍ପ୍ରୟୋଜନ ଯୋଉ କାମର କିଛି ଫଳ ନାହିଁ, ନିରର୍ଥକ, ବୃଥା, ସେହିପରି କାର୍ଯ୍ୟରେ ସମୟକୁ ନଷ୍ଟ କର ନାହିଁ। ସୁନ୍ଦର ଅନୁଚ୍ଛେଦଟିଏ ଥିଲା। ଏଥିରେ ନିତ୍ୟ ସତ୍ୟ ଆଉ ସୁନ୍ଦର ସୁନ୍ଦର ବାକ୍ୟ ଗୁଡିକ ଲେଖା ଯାଇଥିଲା। ଅନୁଚ୍ଛେଦଟିକୁ ଆମେ ପଢିଲେ, ବୁଝିବାକୁ ଚେଷ୍ଟା କରିଲେ। ଆଜିର କ୍ଲାସଟିକୁ ଏଇଠି ରଖିବା।